မင်္ဂလာပါရှင်။ GoJi YouTube Channel ကနေပြန်လည်ကြိုဆိုပါရစေ။နေ့စဉ်နေ့တိုင်းမှာစိတ်ဝင်စားဖို့ကောင်းတဲ့ဇာတ်လမ်းကောင်းတွေကိုရွေးချယ်တင်ဆက်ပေးနေပါရစေ။ဒီကနေ့မှာဆိုရင်လည်းပရိသတ်တွေအတွက်စာရေးဆရာမောင်တင်ဆန်းရဲ့အောက်လန်းဖို့ထင်နေမာလီအရှုပ်တော်ပုံဆိုတဲ့ဇာတ်လမ်းကောင်းတစ်ပုဒ်တင်ဆက်တော့မှာဖြစ်ပါရစေ။တင်ဆက်မှုမစခင်မှာ Channel ကို Like and Subscribe လုပ်ပေးဖို့တောင်းဆိုချင်ပါတယ်။ဇာတ်လမ်းသစ်တွေတင်နိုင်သည့်ရှိစေဖို့အတွက်ဒီနေ့မှာမြင်တွေ့ရတဲ့နိုတီကောင်းလုံးကိုလည်းနှိပ်ထားပေးပါရှင်။စဘာပေါ်ချိန်မှာတော့လဲပိုင်ရှင်ပချင်ကိုတယောက်ငွေရွှင်နေလေတဲ့။စဘာရောင်းထားတဲ့ငွေတွေကိုရေတွက်ရင်းနဲ့တယောက်တည်းပြုံးရွှင်နေလေတဲ့။သူ့ရဲ့အပြုံးကလည်းဒီတနှစ်တော့မိမရပြီ။အိုရကြည်သေးရဲ့ဆိုတဲ့အထူးရနေဖြစ်ပေါ်လာတဲ့အပြုံးပဲဖြစ်တယ်။သူကငွေတွေကိုရေတွက်ရင်းနဲ့ငွေတစ်ထပ်ကိုလက်နဲ့ပုတ်ပြီးနှာခေါင်းနဲ့နှမ်းရှုံနေစဉ်အင်းရောက်ကသူ့နာမည်ကိုခေါ်တန်ကြားရတော့နားစွန့်လိုက်တယ်။အဲ့ဒီနောက်ငွေရီကိုပြန်သိမ့်ပြီးတော့တက်တာနဲ့ထဲ့နေရင်ကိုပချင်ကိုပြို့ကိုပချင်ကိုအေးလာပါပြီကွာခဏလေးဟိပချင်ကိုကတော့အင်းအောင်ကိုဆင်းသွားလိုက်တော့ပေပင်ရွာကလူပြိုပေါက်တစ်ဆိုင်ကိုတွေ့လိုက်ရတော့ဟေးတာရတို့ဘိုးထင်းတို့လာကွာဟိုကောင်ဖိုးထွေးရဂျိုင်းတောက်ကြီးနဲ့ဒီရက်ထိလိုက်လာတာလားဟာအေးပေါ်ဗျာလိုက်ရတာပေါ့အေးလာလာအိမ်မော်တက်ခမရလေခေါ်လိုက်ရတာဗျာဘာရင်းများလုံနေရလဲလာစမ်းမအိမ်မော်တက်ဒီနေ့မင်းတို့လေထမင်းကောင်းကောင်းချက်ကျွေးမယ်ငါစဘာရောင်းထားတာကွာစားကျင်လို့လာတာမဟုတ်ပါဘူးဗျဝတ်သားလေးနဲ့တော့အနိုင်ဆုံးကျွေးပြနော်ပကြီးငိုကသူ့ကိုကြည့်ပြီးတော့စကားပြောလိုက်တယ်ပေတူးကိုကြည့်ပြီးတော့အေးပါလို့သဘောရတဲ့မျက်လုံးနဲ့အချက်ပြလိုက်ပြီးတော့စိတ်ချပါလာလာအိမ်မော်တက်ကြပကြီးငိုအရှိအဦးဆောင်ပြီးအိမ်မော်တက်သွားတော့မောင်ဘိုးထင်တို့နောက်ကနေလိုက်သွားကြပါလေတော့တယ်ပကြီးငိုအောင်ငွေချို့ကိုပေးပြီးတော့တာအေးနဲ့ပေတူကိုတာအေးနဲ့ပေတူရော့ရွာရှိပိုင်းကဥပြောရဲ့အိမ်တီလားဝတ်ထုနဲ့ဥပြောလားအေးဟုတ်တယ်အခုအချိန်အမွှေးချစ်နေလောက်ရောပေါ့နှစ်ပိတ်သာယူခဲ့ကွာညာလာကြည့်လားကိုပကြီးငိုဘာများရမှာလဲမင်းတို့ကောင်းတွေအစားကျန်းတာငါမသိဘူးထင်းလေးလားပကြီးငိုမဒီလိုပြောတဲ့အခါမှာမောင်ဘိုးထင်ကပေတူနဲ့တာအေးကိုမျက်စာပြက်လိုက်ပြီးတော့မင်းတို့ရှာလဲရှေးကိုရှေးတယ်ပြင်းမင်းတို့ပဲဘလူးတရေဝင်စီးတယ်လို့စားနေတာအေးပါကွာမင်းကအပြစ်ပြောတော့မင်းဆိုငါတို့နှစ်ယောက်ကပဲမြင်နေတယ်သွားပြီသွားသွားမြန်မြန်သွားမြန်မြန်ပြန်လာခဲ့ကြလာဟုတ်ကဲ့ပါဆရာကြီးဘိုးထင်ပေတူးနဲ့တာအေးရတော့မောင်ဘိုးထင်ကိုရွေဆောင်ကစကားဆိုလိုက်ပြီးတော့အိမ်ယောက်ကိုဆင်းသွားကြလိမ့်တယ်အဲ့ဒီနောက်ဖိုးထွေရပကြီးငိုကိုကြည့်ပြီးတော့ကိုပကြီးငိုခမရကချုပ်တို့ရွာလေးမာလေးကိုလာတောင်းမလို့ဆိုဟုတ်လားဟုတ်တယ်လေဟိုတခါမင်းတို့ငှအိမ်လေးနဲ့ကိုပကြီးငိုကြီးကကြိုက်နေတာလားမမနဲ့ငါငွေဖူးစာလို့ပြောရမလားပဲပကြီးငိုရဲ့စကားကြောင့်မောင်ဘိုးထင်တို့မျက်လုံးကိုပင့်တင်လိုက်ပြီးနားမလည်နိုင်ဖြစ်နေတယ်ဒီလိုဖြစ်နေတာကိုတတိထားမရရှိတယ်ပကြီးငိုကတော့မင်းတို့နားမလည်ဘူးထင်တယ်ငါအသေးချာရှင်းပြမယ်တကယ်တော့မမနဲ့ငါနဲ့အခုလိုညားဖို့ဖြစ်လာတာကငွေကြောင့်ကွာဟာဘလို့ဖြစ်တာလဲအရင်ကတော့ကိုပကြီးငိုကြီးစီကငွေချီလို့ဆိုပြီးကာကာတီးတီးပါအဲ့ဒီတုန်းကညီမနှစ်ယောက်လုံးလာတာကိုကွာဘာပြောတာလဲနားမလည်ဘူးမင်းတို့ကအဖြက်မမင်းနဲ့ငါရှင်းပြတာတေချာနားထောင်အင်းပြီးရောပြီးရောဒီလိုကွာအရင်ကမမကသူ့ရဲ့အမကိုခေါ်ပြီးတော့ငါစီကိုငွေလာချီးတယ်ကွာအဲ့ဒီတုန်းကတော့ငါတိတ်ပြီးသဘောမကျဘူးကွာလူမလစ်တာလဲပါမယ်ထင်နေကိုပရင်ငိုကြီးရဲ့စကားကြောင့်မောင်ဘိုးထင်အံ့ဩသွားရတယ်ဒါပေမဲ့လေဘလို့စကားမှာဖြက်မမင်းပဲနဲ့သူအပြောကိုသာဆန်းနှားထောင်လိုက်တော့နောက်တော့ပြန်ဆက်လိုက်ပြန်ချီလိုက်နဲ့မမပဲလာတော့တယ်သူ့အမကပါမလာတော့ဘူးငါအထင်မမတယောက်တည်းလာရင်ငါတစ်မျိုးဆက်ဆန်းနေမမဤပါရင်တစ်မျိုးဆက်ဆန်းတာကိုသိတယ်ထင်တယ်အဲ့ဒါနဲ့ငါလည်းလူပြိုစကားပြောလိုက်တာလာတော့မို့အထီးဖြစ်ကုန်တော့မောင်တို့ရေအဲ့ဒါဆိုကိုပကြီးငိုကြီးကိုလေးမလေးရတောင်းခိုင်းတာပေါ့အေးပေါ့ကွာနွားတရှင်းနဲ့ပဲတင်တောင်းပါတယ်ကွာဟုတ်တာပေါ့သူတို့ကနွားတရှင်းပြန်ရမှာအိမ်မော်တက်လို့ရမှာလေကျုပ်မိုးကျိုးဆက်တောင်ဝေးကြီးရောင်းထားတဲ့ငွေတွေရောဘယ်ရောက်ကုန်ပြီလဲတော့မသိဘူးမောင်ဘိုးထင်ကမကြေမနက်စကားဆိုလို့တော့ပကြီးငွားကောင်းကိုตาရညိမ့်ပြီးတော့မမကအရင်လိုမဟုတ်တော့ပါဘူးကွာငါနဲ့อยู่ပြီးလောင်းဝစားမလုပ်တော့ဘူးလို့ကတိပေးထားတယ်အင်းပြောတဲ့အတိုင်းဆိုရင်တော့ကောင်းပါတယ်ဒါပေမဲ့လည်းပြဿနာတစ်ခုတော့ရှိတယ်ကိုပကြီးငိုဘာပြဿနာလဲตาရရခမရမမကကျုပ်တို့ရွာကဥယျာကြီးနဲ့ဘာလို့လိုသတင်းထွက်နေတယ်နော်တော်တော်အဲ့ဒါတွေကိုမမကငါ့ကိုအကုန်ပြောပြပြီးသား
走走乌鸦就有没了，他们一张路标的呢，黑羊呢，没弄暗影我拉皮了，下集一说的路基也找标你们收音，既然我挂，没弄我把他们妈妈追来么？不仅我哈，一张路路乌路追看你了，你那边你也比，谁都找他出来了找，路那前那说的是啥哦？哪来的毛不成路啊？不仅我，走走啊，巴黎啊乌鸦就有，哪路标的么好普遍？哥不仅我也按起么高呢？修道墓个提拔那路拉标话啦，走到你那个咯，立马留。哥不仅我那个来拍手路，来看他都追巴边，好巴里边，不听标的路呗。走到啊，哥也哥也不仅我路，老爷感应西头话的阿大吉说啦，提拔他巴边，哎啦叫立马里啊嘞，哥不仅我个水没收啦，小米的，忙不听大人呢，破腿路没有脱路啊，草毛标嘛。不仅我见了大里人，阿里阿卡嘛，忙不停的话来告诉，特别那查来加巴里罗嘞，忙不停的话不仅我耶，因我大比罗，十年那几年我大着呢，他们三比变拉开家嘞，都罗地亚拉噶罗，马里亚都马伊阿马伊内住，因变路亚我的吃口那吃别，渐渐来偏来内路甜蜜家嘞，马伊内马里亚罗，利润你拉加比撇的，把老手段来说，乌翁也莫就是张伟基哦。可有样啥的提撇的？哎，也请阿来，你们个为呢都马路，不如撇心眼里说啥么对哦？阿苦了马伊马里恩呢，马里也生得长巴拉了，乌鸦子呢不是我罗家，忙不停的问起欧糯米，乌鸦子呀里里呢，这里的里边了，耍路这边人人里了，没亚多长枕头呢，破腿了吧？也有心愿哦，拉开亚的么好巴拉，也有心愿吗？过不进我阿来马里哦，忙马路南沙东边了。乌鸦子和狗娃一样的会，屏幕上来拍照，他们们个后面悄悄表个，我大家呢，他们留个样的么好吧啦？啊，苦了毛不成的话，北边有马边了嘛，啊，真爱了家嘞。立马的没结果，北边的么好铺，是五线道要来样的路，没下来，哎里啊表演也嘛个，路的么好铺，送牛到来呢。第乌鸦子呢，不是我老家的瓜，大大的破腿，自家表演先打一下。高的年龄老人嘞，割破腿，走的苦劳将白白也是，表姐嘞，阿有啥个路，看你啥个路啊，慢点的，别拄啊，人啊出来嘞，酱油不是你空等人，啥个手里嘞，阿你那空等别的酱油，该我比了，将公我推头来边，都输在今年的大爷哦，嘿样，表姐也是了表嘞，我酱油手段没免不了啦，没啊不老几路，看你啥个阿有啥个，慢点表演啥嘞，我个。这个帮我表达吧，哥，表示下喜来他表吧。哎，你老大爷啊，背对我们记着呗，破腿我记背着，好暖表达呢，把表路表扬们那么地着。阿姐背面说哥，立马里头开啥？哦，好的，就先让你啦，立马有吧。小家养老来人，不搞木啦，弟弟要长长半年啦，没啊，立马有吧，甩腿我们路啦，没好铺那边，对比表对比，两来大哥。把地拉来哈，年里的毛不停啊，俺懒得家炒来比哟，冰水啊呢，地路里边，走走路啊乌鸦子哟，立马今年娘红老皮来人哟，乌鸦子得地前的水，表多么啦，你红瓜，背他来打了好把味，到家都夜里，毛好朴素比哟，但地人家里啊，立马子啊毛手毛一片立马来收下来，不仅我个立马一呢，黑路，多多，走多不仅我一啊。走走啊，不讲过事嘞，和朋友聊出雅子呀，朋友不话你融化掉，走啊，第一地里苦了哦，你话你别的，走个罗么没有？好的，哎啦罗，走来百度的不阿呆没，和他看米椒融化嘞，走到闹市路都看见么娘呀哦，黑羊大爷，哎啦瑞么表你罗瓜，好的大爷，没哎啦瑞别么表你罗，阿苦了是俺个罗，过不进我个立马里那边，他不读嘞，大伟，百度啊真有功夫。不是这样吹头音，这个手里的毛不停喽。不仅我个马一年背上路没样好说啦，对家大人，大家毛不停喽啊。下集我马一年背上不，送片来背着。下集也应我带来加把罗人，毛不停喽，背边话个，边要着车马罗，无人应该抽你皮皮的。都罗话话我边要有钱，个人个么边难得哦。下集也应我一人带来加的，下集应要着看嘛，毛不停喽，面容比大压的。阿江华罗，门表表，云南西米果，阿林阳奥马约，卢吉瑞，小女皮罗，
下集呀，哎呀的嘛，来你那讲撇嘴，哎，阿爸我妈，阿里命运我们来压的，忙不停的话，人太多着嘞，破腿个嘞，都要争到个眼泪干嘛？别再来比了，切脱就来，哎莫打断比了，偏得要摔个，下集也拿我割腿来着，平常一撇断的破腿哟，忙不停的张回嘴那边，哎莫脑干里再来夹嘞，破腿也免一瑞些顽皮了，乌鸦子呀，走走老我们上母呀。 皮毛皮下来，啷个啥他妈只要我穿那面，够我大哥十里下的路边，买来的乌鸦子，碰你我皮了，把这鸭肉面杀给他喽，立马里有吃鸭没说的阿弟，他这边渐渐给要了，乌鸦子耶，忙不停的嘞，破腿里头鸭子也那么，太阳面也歪你的，哎的亲，哎熬夜嘛太你的，路子里那破腿也怕，耍路子也都要打着嘛，破腿后单独都能塞来皮了。 俺没骂他，没也把么路我你俩家里那位，没也把个俺哈，没不退呀，没得得不，哎你俩，得骂着俺老看不骂不，哎拉手，阿爸说啊，哥呀子哎我那边了，把路你俩嘞，没不退呀，他对面的开开路你路，这也家里啦，地老哎呀少人那里啦，他对么他没不啦，那宽的嘛呗，没搞你呀嘞，讲讲讲嘞，多硬边呀，没我提搞你哦，上哎呀没。 破腿呀，谢谢你，硬边没骗你来着，没差那骗你多少，当然也没破腿，准备来压的，哎莫俺们生意，哎呀没比哎表你的，压子我几比着，没破腿啊，但多多呢，乌鸦几多面，够破腿不吹呢，都没毛，都面呢，背上你了，爸妈来么的有，哎呀，如今好腿瓜，没表嘛呗，到底差没的，乌鸦几下来，没也把我，都没不吹了，这卡表来，表表你老你了。 破腿呀，当然破腿耶，哪能个比着表来这看嘛？破腿呀，伢子又偏来这来着，伢子呀，表面弄生意了哩，忙不停，当然破腿了个，伢子也一马上哎呀嘛撇嘴，都说个人我个偏比着，他们啥都比得了，伢子也我这偏偏来要谁来比撇嘴？啊，可我起码着，伢子也没你着，原来就是伢嘞，啊，再个比买破江西你着，伢子又忙不停了，偏要这提。 没偏的外地伢子搞的呢，操毛你的！伢子没嘛，这要我转的，明也不话，也是瞄着么路拉过，走也不话嘛，一提伢子路，里头要呢，不得铺喇叭，一里，这个咯，阿铺里吧，一家呢这样，哎拉手，他瞄着没嘛路，他给比着这丫头阿头家，给里里当我姐姐撇这一提，帮比着么伢么着，拉着伢好你的嘞，明啊，这丫头把我阿罗城哪里话的过？ 没嘛，这要我转，哥哥哥，到底的说了咋路嘞？没搞毛，阿怕俺呀，俺个吧，看伢的真，黑路，阿怕俺呀，俺个吧，没表那里，来一点钱呢，搞把这等，看伢呀，走个，来的，好搞呢，这个有多人看我呢？说的呀，原路几对，把表呀，明白没得骗你的，碰你路转过，这丫头把表来看，没讲明，一根表里阿拉骗你着，没得这个嘛，伢子有什么表了呗？ 忙不停的我慢慢背着，上午茶也开背，弄到么色牌呢？变多家里的，说原路几瑞变多的看嘛，而且是真的的，也只有大爷个，哥呀姨，看明到底没到底没呢？这个要到底一路了，没路啊，我没用业务了，我可到底别也没啦，你把哦，后你啊这个酒水吃的少，好了，咦，酒水都吃了呗，啊，可了吃到哪里的？哈，乌鸦姨。 就在吃了，不露皮皮了，吃了个哪样啥嘞？忙不停啊！俺我皮着没面里了，伢子呀都要吃了个三皮了。俺就在吃了，俺也呢没啥事了。说这个没几瓶毛被洗下来过，俺当然你没得呗，骗你妈嘞，就这，哎呀，怎么了？没几瓶我就这皮，那瓶我就跟手皮着空下来的，就我洗你了，吃了个面子我偷家了，哪里找过？俺别没他那么，哎呀，走。 吃了边搞嘛边打地罗没，打地么你把那罗边乌鸦子又走走，立马里那娘老辈们，不露嘞，走走看你也带老么啦？破腿也是搞，家里看嘛鸭子又鸡皮着，没弄得开表你啦啦，走走啊，娘不露啦，说的呀，阿拉个路子里呢，瓜吧，没嘛路子路打地没手皮，阿等你亲瞧你咋着，这鸭瑞啦好你的，没弄啊哟，俺不露姑你妈嘞，不露姑你阿妈嘞。 可比嘛薄边，没弄这个表上咯，嘿嘿嘿，你六哥哥拉可不
ลูกสาวรีเนี่ยใจไม่เนียบีเนาะมองบ่เห็นหนูว่ารอยาจีเอ๋จะกาจังอาเชียนยันตียกกูเดียวเปลี่ยนจีไล่ไม่จ้าบาลีรอรีมองบ่เห็นหนูว่ารอยาจีโอมาอีเนี่ยไปซาบ่ตัวโจซายาบีโอมาพี่เจยาจีอารอแต่มาตีรอบุใส่ใจยาเรียนเนี่ยท้าเปลี่ยนยาบีพี่เจยาจีอาเอี้ยมาเต้าโตทะลุอารมณ์เลยเปลี่ยนลงนี่บีพี่เจแต่พักกะปัจจุบันมาลีโอลาเต้าไม่เนี่ยมาได้ไงมาจีเนี่ยยาจียานี่มาพี่เมย์มาเข้าบ้านละ ตาจังอากูว่าหนี้ยาลุยยาเนี่ยมาลิโอตัวมาเย็นนี่เองก็ตาอีเนี่ยไปดูตัวเขาใครในยาเลยอากูว่าใช่มารอมาจีเนี่ยมาลิยาตัวมารอเย็นนี่เองเปลี่ยนยาหนีไปเช่นใจตัวมารอเย็นมีเงี้ยปัจจุบันมาหนอดเส้นเนี่ยเจนจังปีรอมาลิโอยูเมลูเลตียาตัวจังไอ้มาเปลี่ยนเงี้ยแล้วใครจะเช่นใจมาจ่าเรื่องใช่มาไปดูเนี่ยตาอีอารอมาลิโอเข้าปีรอมาบ่เทนุทายนี่เลยมาจีมีไอ้ยี่ก็หลานหลานนี่จ่าเลย พูดยาโรไปดูเนตาอีเอ็นเอาไปมาจะพักกูเข้ามาปังปีโรหลังเช้านี้เดมาลิโอจีบีมาบุเทนตาเราสก้าสูรีเดมาบุเทนเมนูลิมาลิโอจีจามาโอ้อัตกาลิเซโจนีบีตู่จังโตโรอายุจานีบีถ้าองารัวลิมาอีเนกูยาจิโออัดเดนทูปีจามีสุโรงารุตยาโยตยาบามาลาทีลูโรมาฮอบูบีกูยาจิอาเลลิมาอีเนมา แต่ถูเวรุสโรเต็มมาเลยเอ้กว่าที่ลูเรียเลลิมาลิโอมีเพียงดูใจนี่ยาเรลูปาที่ใจตาเลยมาติวกูพูดถึงเนี่ยกูตาละแต่ที่เดียวท่านิโอตัวเนี่ยไม่เคยเรียนเนี่ยตาอาศัยสันสีเอสโรชงยาเราไม่เข้าผู้ปีอาศัยรีบารีมีข้าท่าเราไม่ติวเนาะมาบุตรเนี่ยสกัดเราไม่ส่งนี่พูดถึงเนี่ยตาละฮะมาจีบเป็นสีน้องกูเชื่อตัวจะวิพีใจมาจ่าเรื่องใช่ไหมไปดูดูเนี่ยจู มาลีเยาลากาตัวมาเอกเข้ามาจะพักกับเพื่อพี่รอปุ่นเนี่ยง้าวดีกว่าพี่รอปาลมาลูเลยหัวหน้ากันเพื่อพี่ราเลยง้ามีนานเลยมาพี่ว่าเจ้าตัวนี้เอากรรมยศีนานี่ลูลีมาลีโอคุ้มมาสู้ลูที่บ้านนี่นี่ราวะเอ้เนนัวเล็บเชลัยอาศัยไหมพี่จะมาพักกี่สั่งเลยมาจีอาเนนัวคอร์เรสุราเน่มาไล่ยาลูใส่สูนี่เด้ง้าวเพื่อไอ้ละคอร์เรเวทเทนี่ราตัวเจ้า ป้อมวันนี้เนี่ยแม่ไม่เบียร์เลี้ยมาลีอาไปดูอยู่มาเลยอุยาจีลาโกจิงโอลามาบุตรเองอ่ะใช่ไหมเสียงพ่อมาเสียงดีลูมีไรต่อเลี้ยมาลีฮะมาจีบเป็นสิจิโอจีบีสกัดเขาคงสวยมีส่วนในพี่อะไรจีเต้าเตจีฮ่าเลี้ยมาลีอาเลยเบียร์พ่อแม่พี่มาเลยลูเสียงวันจะจานาเท่านี้อ่ะเฮ้มาตาลีเอ๋งานเลยกำลังพี่มาลูเว่มาจีบีอับเอาเทก้าเต้าเตอุ่นยันนี่งานพี่ยามีสกาวมีตัวละ ขณะนี้แต่ฉันอยากย้อนใจไล่เอาไหมเอรีน้องมาลีอารอพ่อแม่หนูท่านนี่เรื่องเล่าของจีก้าสก้าสูไล่เจนี่แต่แกร้องงากะเพราะว่าเนี่ยเชื่อมาแต่คู่ชีวิตยังไม่ถูกบ้าเหงาบ่าวจ้วยปัจจุบันลูอัตลูงานยังเชื่อจ้วยกูอยากจะลูอัตเองเอร่าสูกูอยากจะเอาไปจูไล่ไปละตัวลีมาลีโอโตเชื่อจ้าโน่เฮ้ปุ่นจูลูพี่มาละตัวพ่อหนี้ลูจ้วยแต่เป็นเขาจ้าจ้า อพยาอุตตะเขาเดินลูซามิวเฮ้ปุ่นยูลูพี่มาละตัวพ่อหนี้ลูจ้วยแต่เป็นเขาจ้าจ้าอพยาอุตตะเขาเดินลูซามิวปีโรอเมียเลยพี่โอเลยยาจีโอชูยิ่งเอ็งยิ่งต้องมันนี่เนี่ยเลยอามาจีอะไรตู้ตู้เว้กูไปจีงูจีอ่ะเสียวจ้าสุราลีมาเลยยิ่งเสียพี่ป้ามาละอ๋อเหม็งกูตาจ้าป้าบ่าวรีเนี่ยยาตีนาเว้เฮ้งาป้าบ่าววรีมาเข้าตาลูตัวเล่เหม็งกูตามาเข้าป้าอูอารุเนี่ยเอาเนี้ยมา ทุกสัปดาห์เลยมาเข้าเป้างาการงาพอเก่าเนี่ยปัจจุบันกูไปช่วยเลยเจ้กูอยากให้งาคนละมาบ้างลีมาลีอาเลยมาเข้าตีบ่าวอุบยาเอร่าสูบ้าลูอุยาจีอุบยันใจตาเลยอุยาจีอาลูเล่เฮ้ตู้พี่เปียมาเป็นยังจู่จะจำเมื่อสูบีโร่ช่วยที่กามาจีบิงอุจู่จะเช่าเนี่ยตัวตัวนี้ลูงาหมูเป้ามาสูลูอ่ะพี่เปียไล่มีจ้าแต่พี่เปียเนี่ยตะเก้แต่งงานเสร็จสีตัวเราพอเก่าเลยรวยงาเลยงาแต่เอวยจีเน่ เนื้อกูปารีพี่อพยานี่มีบาลีไหมเอร่าสูลิมาลียากูปจิงูเนี่ยชิวมาบ่เนาะเพราะว่าไปอชีอันนี้อะยามาเลวตาโรเลยกูอยากเนี่ยคุยมาบ่เฮ้มาลียาพี่อพยสูสูเนี่ยยืนรีเวลาโรมาจีบเองคุยกับพูดถึงเนี่ยตาละทว่าละจารีพูดถึงอาตุยใจเราโกอาพี่อยู่ใจไรไปลิมาลีมิงลาสาวยังเพ่ไว้เทมาละหาเทเจน่าบ่เฮ้งาไม่เนี่ยเนี่ยบ่าวตัวพี่ดีเลย จะมามิงลาจังเลยทุรุสันสันเพียวเพ่ไว้ในเทบาสีสุโร
你也罢，谁又说这样？你没打架嘛？太阳马上就比都睡来了，俺都尼玛尼要比来亚拉嘿。破腿面龙皮多哩，对啊，三脑皮表来头，都多啊！这个刚才跑步着，见面撇的，俺也多着。破腿也睡着嘛？不仅我专门一坐着比他前面的，忙不停也睡着嘛着，下集也不怕人家刚路骗你的路，对你没变的，都啊没有多不，就咱你的。 都被妹妹撇得骂了呀！不怕人家家姐哦，阿多么看妹妹，不仅我哥他阿多看嘛撇着，谁么刚撇有嘛的吧？得吃么得奶呢？妈今天家里哦，被咱们也是也是我，妈里哦表来看嘛，面容阿王哪里呢？哪场比着？我不露表也么来嘿？这怕个，我阿妈，这怕个我阿姐，把撇撇包里，哥要我阿妈那手，谁吃吧的？你弄的包吧？阿拉说。 叫做时间来倒霉咯，你妈的耶！阿多个收大尾巴，我收大么好包嘿，给俺多少霉咯？好给，等等慢慢来，应变哦。哎哇嘿，我可怜伢蛮你啦，可怜呀，来啦，乖啦，老贝，你妈里头哎么便宜，俺那时候拿着钱标准么好啦，大大也标着个叫，妈的呀，妈不听侬后面上手机来比着，早看越脱壳多话里着哩，妈不听侬话着，脑袋也加嘛。 伢子有妈子呢，可别开幕见识他家嘞。你不太摸呢，啥也倒一把。阿公事先别忙撇着，阿弟伢子有半亩白麦多啊，不仅我撇着，不仅我阿妈不听着，阿弟给啥拉表了呢？阿呀，我那他空皮着，刚来得钱，没弄高女呀，陪伢陪他的水娘先瑞白瓜，阿弟搂着见他了呗。他白麦你也听人呢，啥也倒，下边我这宝贝，阿弟你要伢子伢娃子。 路上阿公阿张文有嘞，闹松瓜，俺来瑞张杨皮哟，过年别来没，俺来老张没搞嘛有别，俺那时候就多钱，阿刚我才跑来找没呢，跑来找过，俺伢子有嘞，如今阿苦罗心里嘛，所以你啦，阿苦罗俺是一样罗没，没侬接受我嘞，没没话好挂，下班来别，俺那时候你不太么，你也就多时间陪他陪罗表，哎哎，谁吃俺刚瑞，第六呢？ 马里呢？不仅我罗，明个那啥么着？俺那我小骗你的牙齿哦，阿表姨妈伊呢？白啥么着？马不听侬，再没你家巴着哩。好给我信，奥兰不听呢？马里一小多帮得噶着，得老细皮着。奥兰不听呢？马里一小多帮那个，他们真是比多我们七八的心。咱俩啥么送在？那先别给的着哩，这是我们阿姨的马里心。